ตําบหุลาเมียกုံมาโหนิดินเนี่ยเมียดิอมุธมีมงคลีอยู่ปิ่มัดทาอารมณ์เจ็ดอะไรเสียมิมิจีกนี่ซากาเวบ่ไม่หลุล่ะหลุ ပြလိုက်ပြီးတော့ပြလက်ရှိဒီမှာဒီအမျိုးသားလုံခြုံရေးတွေကိုထိုးပေါက်တာတို့ချိုးပေါက်တာတို့လောက်လာရင်အန္တရာယ်ကြီးတယ်